መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና ክፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ ክሉ አርእስ አክባር። ርኢስ ኢሳያስ አፈወርቂ ናይብ ወዚር ካርጅየት መምለከት ስዑድየ እንደ ትከበተ ሀድገ ምስሉ። ብድረ ሰር ማራቶን ምፍጋር ጸሓይ አፍሪቅያ ዲብ ባጽዕ ገብአ። ዲብ ዝክረት ዐመልየት ፈንቅል ፍገሪት ምህዞ ወስንዓት ቤጽሐት ሐምደ ረክበ። ምን አክባር ካርጅ ህዬ፣ ሕኩመት ብሪጣንያ ጥውር አላት አስክ ዩክሬን ክምሰል ነድአት አመረት። እስራኤል ዲብ ለትፈናተ አካናት ቅጣዕ ጋዘ ህጁም ክምሰል ወዴት ተሐበረ። ሕኩመት ኒጀር ምን ፈረንሳ እግል ልምጸእ ለቀድር ፈርሀት እግል ትጋብህ መዳሊት ዓም አወጀት። ምነ አርእስ አክባር እት ተፋሲል አክባር። ርኢስ ኢሳያስ አፈወርቂ ዮም 12 ፌብርዋሪ አምሱይ እግል ናይብ ወዚር ካርጅየት መምለከት ስዑድየ ሙሀንድስ ወሊድ ዐብደልከሪም አልኬሪጂ እት ቃዐት ደንደን እንደ ትከበተ ህድገ ምስሉ። እተ ህድግ ርኢስ ኢሳያስ አዳቃብ ታሪካይት ዕላቀት ኤረትርየ ወስዑድየ እት ቀዳይ መንጠቀት ወዐለም ናይ ሕበር ሩእየት እንደ ትረቤት ዝያዳ እግል ትጠወር አህምየተ ዐባይ ክምሰል ተ ሸርሐ። ተጠውራት ሸፍግ እተ ልትርኤ እቱ፣ ቀዳይ መንጠቀት ወዐለም ዶር ግዋር በሐር ቀያሕ ላተን ድወል እት አከዶት ሰላም ወመስኩበት ናይላ መንጠቀት እበ ከስስ፣ ክልኢቶም ለጀሀት ህድግ ዋስዕ ክምሰል ወደው፣ እት ፍንጌ ኤረትርየ ወስዑድየ እት ስያሰት፣ እቅትሳድ፣ አምን፣ ዓዳት ወመጃላት እጅትማዕየት ቀደም እላ ለትበጸሐ እትፋቅ እግል ልንሸጥ እብ ፍዕል እግል ልትከደም ትፋሀመው። እተ ህድግ እብ ጀህት ኤረትርየ ወዚር ካርጅየት አሰይድ ዑስማን ሳልሕ፣ እብ ጀህት ስዑድየ ህዬ እት ውዛረት ካርጅየት መስኡል ሽኡን ቀደይ አፍሪቅያ ሰፊር ሰቅር ቢን ሱሌማን አልቁሬሺ ወሰፊር ስዑድየ ዲብ ኤረትርየ መሽዐል ሐምዳን አልሩቂ ሽሩካም ዐለው። እግል ዝክረት 36ይት ሰነት ዐመልየት ፈንቅል እብ ወጠንያይት ፌደራል አትሌቲክስ ኤረትርያ ለትነዘመ ብድረ ሰር ማራቶን ምፍጋር ጸሓይ አፍሪቅያ ዮም 13 ፌብርዋሪ ገጽ ፈጅር ዲብ ሚነት ባጽዕ ገብአ። እትሊ እብ ወዚር ርዝቅ በሐር አሰይድ ተወልደ ቀላቲ ወመፈወድ ዓዳት ወርያደት ሰፊር ዘመደ ተክለ ለትበገሰ ብድረ ናይ አትሌታት ኤረትርያ፣ ግብለት ሱዳን፣ ኡጋንዳ ወኬንያ ሻረከው ዲቡ። እትሊ 70 አትሌታት ለሻረከው ዲቡ ብድረ፣ አትሌት ዐብለሎም ተኸስቴ ምን ናዲ ደንደን ውዛረት ድፋዕ አወላይ እንደ ፈግረ፣ 3000 ዶላር ወሜዳልየት ደሀብ ወካስ፣ ካልኣይ አቤል ተክሉ ምን ናዲ ደንደን ውዛረት ድፋዕ፣ 2000 ዶላር ማልየት ወርቅ ወካስ፣ ሳልሳይ ህዬ ወድ ኡጋንዳ ለህቱ አትሌት አዝኬል ሙታይ 1000 ዶላር ወመዳልየት ነሓስ ጀዋእዝ ተህየበው። እምበል እሊ፣ ምን አቅሊም ግብለት ጋሽ ባርካ ምግብ ክምሰልሁመ ናዲ ደንደን ውዛረት ድፋዕ ለትወከለየ 16 አትሌታት ናይ 10 ኪሎ ሜትር ብድረ ወደየ። እትሊ ተርቲብ እሊ፣ አትሌት ራሄል ዳንኤል ምን አቅሊም ጋሽ ባርካ አወለይት እንደ ገብአት፣ 15,000 ናቅፈ፣ መዳልየት ደሀብ ወካስ፣ አትሌት ዮርዳኖስ ሀብተስሉስ ምን ናዲ ደንደን ውዛረት ድፋዕ ካልኣይት ደረጀት እንደ ጻብጠት፣ 10,000 ናቅፈ ወመዳልየት ወርቅ፣ አትሌት ናጽነት አማንኤል ምን አቅሊም ግብለት ህዬ ሳልሰይት እንደ ገብአት፣ 7000 ናቅፈ ወመዳልየት ነሓስ ጃኢዘት ራክበ። እምበል እሊ፣ ስስ መትባድረት ፓራ ሳይክሊንግ እተ ወደዉ ናይ 5 ኪሎ ሜትር ብድረ፣ አትሌታት ተስፋህይወት ተክሌ፣ እብራሂም መሐመድ ወድራር ዑቅባማርያም ምን አወላይ አስክ ሳልሳይ እንደ ፈግረው፣ ክም ደረጀቶም 5000 ናቅፈ ወመዳልየት ደሀብ፣ 3000 ናቅፈ ወመዳልየት ወርቅ፣ ክምሰልሁመ 2000 ናቅፈ ወመዳልየት ነሓስ ረክበው። እግል ዝክረት 36ይት ሰነት ዐመልየት ፈንቅል እት ዮም 12 ፌብርዋሪ ለትፈተሐ ዕፌ ቅዱም ለህላ ፍገሪት ምህዞ ወስንዓት እብ ቤጽሐት ተሐመደ። እብ ጣቀት ጸሓይ ለትሸቄ ጀልበት ክምሰልሁመ፣ ዲብ ክድመት ለወዕለ ዜት ሞቶር በህለት ኦልዮ ብሩሻቶ ለሸቄ ፍርም፣ ምነ ፍንቱይ ጽበጥ ገብእ እት ህለ፣ ክስሐ ምኑ እግል ዳፍዖት ዶር ውቁል እግል ለአግዴ ለቀድር ቱ። አንፋር ውዛረት ርዝቅ በሐር መሀንድስ መዋእል ደበሳይ ወመሀንድስ ሙሉጌታ ገብረእዝጋብሄር ምስል መሻቂቶም 10,000 ኩንታል ለሽሕን ካፍየት በርሀት ጸሓይ ረክበት ምን ገብእ፣ አስክ 15 ሰዓት ክድመት ለተህይብ ባጠርየት ለበ፣ ዲብ ሰዓት ሐድ 10 ኪሎ ሜትር ለትገይስ ወ10 ሙሳፍሪን እግል ትሽሐን ለትቀድር ጀልበት እግል ዕፌ ቅዱማም ህለው። ለወራት መቅደረት ሽቅል ሸባብ ለአከደ ክምቱ ለሸርሐው ሸባብ፣ እብ ለሔሳ ሽቅል እግል ለዳልወ ሕፍዝ ገብእ ክም ህለ፣ ታምም ሸክለ ክም ጸብጠት ህዬ፣ ዲብ ለዐበ ክፋል ሙጅተማዕ እግል ትብጸሕ ክምሰል ልትከደም ሸርሐው። ነፈር ውዛረት ሻብ ሃኒባል ሚካኤል ወጀምዐቱ ቅዱማሙ ለህለው፣ ዲብ መንፈዐት ለወዕለ ዜት ሞተረ እቡ ለሸቀ ፍርም፣ እብ 5 ልትር ሐድ 4 ሰዓት ከድመት ለተህይብ እት ገብእ፣ ምን ክስሐ ድዋር ዶር ምህም ክምሰልቡ ህዬ ተሐበረ። እለ እስክ ዮም 16 ፌብርዋሪ ለጸንሕ ዕፌ፣ ለትፈናተ ጽበጥ ውዛራት፣ አርዛቅ፣ ስያሐት ወሐርስ አቅሊም ቅብለት በሐር ቀያሕ፣ ዕፌ መአሰሳት፣ ቅሾት አጀኒት፣ መካሪት አብያት ወመናበረት ቆምያት ወዕፌ ስወር ወአላት ውዛረት ድፋዕ፣ ክምሰልሁመ ዕፌ ዓዳት መዳርስ ለከምከማ ቱ። ሓክም አቅሊም ዐንሰበ ምስል ሸዐብ ዲብ ፈዓልየት በራምጅ ዐማር ሀድጋ። ናይ እሊ ከበር ተፋሲል ምን ሓምድ አቡበከር። ሓክም እቅሊም ዐንሰበ ሰፊር ዐብደለ ሙሰ ስታት ጋብእ ለሀላ በራምጅ ዐማር ወአግቡይ ሽቅየቱ እበ ከስስ፣ ምስል መስኡሊን አፍረዓት፣ ውዛራት፣ ሙደራእ ሙዲርያት ወእዳራት ዳሕየት፣ ልጃን ደገጊት፣ ሜርሐት ደያናት ወዐበይ ዐድ ሀድጋ። ለምን ዮም 29 ጃንዋሪ እስክ ዮም 11 ፈብርዋሪ ለገብአ ህድግ ዲብ ሙዲርያት ሐመልማሎ፣ ሐጋት፣ ሀበሮ፣ አስማጥ፣ ሐልሐል ወገለብቱ ለገአ። ሰፊር ዐብደለ እትለ ሐልፈ 4 ሰናት ዲብ ሐድ 53 አልፍ ሄክታር ግራህ ወራታት ሕፍዘት ማይ ወትርበት ክም ገአ፣ ሐድ 16 አልፍ ሄክታር መዳንን ክም ሻረዐ ክም ፍገሪቱ ህዬ እተይ ሐረስታይ ዲብ ልትወቀል ክም መጽአ እንደ ሐበረ፣ እትለ ሰነት እላመ እብ ለትወቀለ እግል ልትከደም ዲቡ አትፋቀደ። መሕገዝ ማይ ሲቶ ሐል እግል ልርከብ ምን ሰነት 2022 አስክ ሰነት 2025 እብ ዓመት 37 ከዛን ክም ሸቀ፣ ዲብ 22 ድጌ ህዬ ተጅዲድ ወዓበዮት ንዛም አጅሀዞት ማይ ክም ገብአ ለሐበረ ሰፊር ዐብደለ፣ ማይ ሊአተ ዲበን ደገጊት ድራሳት እግል ልግበእ ዲበን ክምሰሌሁመ እተይ ከደማት ማይ እብ ዋጅብ እግል ልጀመዕ ፋነ። እትለ ሰነት ጎነ ዲብ ሙዲርያት ሐልሐል፣ ሐጋት፣ ዔለ በርዕድ፣ ዐተከሌዛን ወሀበሮ ሰማን ከዛን እግል ልሸቄ ስታት ክም ሀላመ ሸርሐ። ከደማት ተዕሊም እበ ከስስ 21 ሙአሰሰት ተዕሊም ምን ረውደት አስክ መአንብታይት፣ 10 ምን መአንብታይት አስክ ምግባይት ደረጀት፣ 12 ህዬ ምን ምግባይት ደረጀት አስክ ካልአይት ደረጀት ክም ዐበ እንደ ሐበረ፣ እሊ መሻረከት ደረሰ እብ ዓመት ናይ አንሳት ህዬ ፍንቱይ ዶር ምህም ክም አግደ አፍሀመ። እምበር እሊ፣ እሰነት 2025 እብ ደረጀት እቅሊም ምን ለዳለ ዝያድ 6.7 ሚልዮን ሸትል፣ ለሐስስ ሚልዮን ክም ሸተለ እንደ ሸርሐ፣ ዲብ ለትትሐዘ ደረጀት እግል ልብጻሕ ለትትሐዘ መራዐየት እግል ትግበእ እሉ ፋነ። እት አቅሊም ምግብ ለትሀየብ ለህለ ክዳማት ዓፍየት አሰስ ትሩድ እግለ ሔሰት ፍገሪት ክምሰልቱ ተሐበረ። እግል ለገንሕ ተፋሲል አክባር ምን መንሱራ ዑስማን እግል ልትቀደም ቱ። እት አቅሊም ምግብ ልትሀየብ ለህለ ትፋዘዖት ለከምከመ ከደማት ዓፍየት አሳስ ትሩድ እግል ሔሰት ፍገሪት ክምቱ፣ እት ዮም 11 ወዮም 12 ፌብርዋሪ ለገብአ ጌማም ተሐበረ። ለወዚረት ዓፍየት አሰይደ አሚነ ኑር ሕሴን ለሐድረት ዲቡ ጌማም፣ መስኡል ፈርዕ አቅሊም ምግብ አሰይድ ተስፋዬ ተስፋጽዮን፣ እት ሰነት 2025 ዲብ 16 ምዴርየት ወካይል ዓፍየት ልትነዘሞ እት ህለው፣ ዐመልየት ቅርሐት ዕን ዲብ እስብዳልየት መጅተማዕ ቤት መኻእ፣ መትአንባት ከደማት ውላደት ዲብ እስብዳልየት መጅተማዕ ጎዳይፍ ክምሰልሁመ፣ መትአታታይ ከደማት ላቦራቶሪ ወኦልትራሳውንድ ዲብ መራክዝ ዓፍየት አክርያ፣ አዲስ አለም ወዐዲ ጓዕዳድ ክም ገብአ ሸርሐ። ዲብ ለበዝሐ ደገጊት መሻረከት መጅተማዕ ዲብ አተረዶት መትአሳስ ዓፍየት ለልትሐመድ ዶር ወደ ክም ህላ ለሐበረ አሰይድ ተስፋይ፣ ውዛረት ዓፍየት እት ረአስለ ስስ ክድመት ሕበር ለለሀይባ ፈርመሽያት፣ እብ ተውሳክ ፈርመሽየት እት ናይ አቅሊም እስብዳልየት መርጀዕየት ሐዝሐዝ ዲብ ትትፈተሕ፣ እት ክል ሖል ሐድ 15 ሚልዮን ናቅፋ ለዐውሉ አድውየት ክም ልትሀየብ ሐበረ። እምበል እሊ፣ እት አቅሊም ምግብ ምን ለህለያ 36 መአሰሰት ዓፍየት፣ 19 ምነን ከደማት ውላደት ክም ለሀይባ፣ መትመዳድ 14 ጅንስ ፍድኢት አጀኒት፣ 99 ምእታይት ክም በጽሐ፣ ዐደድ ሐዮት ሕማም ቲቢ ዲብ 89.5 ምእታይት ክም ትወቀለ ክምሰልሁመ፣ ዲብ እስብዳልየት መጅተማዕ ቤት መኻእ ለአንበተት ዐመልየት ቅርሐት ዕን፣ ለዲብ እስብዳልየት መርጅዕየት ብርሃን ዓይኒ ለህለ ብዝሔ እግል ለቅለል ዶር ምህም ክም ወዳ ተውድሕ ትቀደመ። መሻርከት ዲብ ለትቀደመ ተቃሪር እንዴ ተንከበው ህድግ ሐቆ ለወደው ለገብአት ፋዝዖት፣ ዲብ ዳፍዖት ለልዓዴ ወለልኢዓዴ ሕማማት እብ ዓመት፣ ዲብ ዛህረት HIV ኤድስ፣ TB፣ መላርየት፣ ውቁል ጨቅጥ ደም ወስከሪ ህዬ እብ ፍንቱይ ለትትሐመድ ፍገሪት ወዴ ሰበት ሀላ እግል ልትከደም ዲቡ ትፋነው። ምዲር ዓም ቅስም ከደማት እጅትማዕየት አቅሊም ምግብ ኮሎኔል ገብረሃንስ ወልደገርግስ እብ ጀህቱ፣ ዶር ሸባብ ሰብ ምህነት ዓፍየት ሐቆ ለሐመዳ መጅተማዕ እንቡተ ለህላ ሰዳይት እብ ለትወቀለት እግል ለአተላልያ ተሐሰባ። ሳዕት አኽባር ሰበት ሐጭረ ዲብና ሓይሳም ሙተቅብለትና፣ አርእስ አኽባር እንደ ደገምና እግል ንሳረሕ ምንኩም ቱ። ርኢስ ኢሳያስ አፈወርቂ ናይብ ወዚር ኻርጅየት መምለከት ስዑድያ እንደ ትከበተ ሀድገ ምስሉ። ብድረ ሰር ማራቶን ምፍጋር ጸሓይ አፍሪቅያ ዲብ ባጽዕ ገብአ። ዲብ ዝክረት ዐመልየት ፈንቅል ፍገሪት ምህዞ ወሰንዓት ቤጽሐት ሐምደ ረክበ። ምን አኽባር ኻርጅ፣ ሕኩመት ብሪጣንያ ጥውር አላት አስክ ዩክሬን ክምሰል ነድአት አመረት። እስራኤል ዲብ ለትፈናተ አካናት ቅጣዕ ጋዘ ህጁም ክምሰል ወዴት ተሐበረ። ወዲብ አክር፣ ሕኩመት ኒጀር ምን ፈረንሳ እግል ልምጸእ ምነ ቀድር ፈርሀት እግል ትጋቤ መዳሊት ዓም አወጀት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አኽባር ዲብ ልታም ሀላ ወደሐን ነይሩ።